Friends, happy Deepavali. ଆଜି କାର୍ତ୍ତିକ ମାସ ସୋମବାର, ଆପଣମାନଙ୍କୁ ଶୁଭେଚ୍ଛା, ଶୁଭକାମନା। ଚାଲନ୍ତୁ। ଦାଦା, ମୁଣ୍ଡିଆ ମାର। ଆମେ ଭୋଗ କରିନି ଯା। ନା ନା, ଦିଅ ଗୋଟେ ଦୀପ ଆଣି ଦିଅ, ପଇସା ଦିଅ। ଆରେ, ପଇସା ଦିଅ। ଦିଅ, 10 ଟଙ୍କା ଦିଅ। ଆସ, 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 ଦୀପ ଦେଇକି ଆସ, ଆସ। ଦୀପ ଧରିକି ଆସ। ଦୀପ କାହିଁ ନାହାନ୍ତି ବିକ୍ରି ହୁଅନ୍ତୁ। ଏଠି ଦୀପ ବିକ୍ରି ହଉନି, ପଳେଇଲେଣି। ନାହାନ୍ତି କାହିଁ ତ, ଆସିନାହାନ୍ତି ଏତେବେଳେ। ଚାଲ, ଦୀପ ବିକ୍ରି ହଉନି। ଏ କାନରେ, ଶିବ କାନରେ କହିଦିଅ, ବୃଷଭ କାନରେ କହିଦିଅ। ଦେଖନ୍ତୁ ପପୁ କେମିତି ବୃଷଭ କାନରେ କହୁଛି, କହିଦିଅ। ହେଲା। ଗଧଟା, ମୁଁ କ'ଣ କହୁଛି ବୃଷଭକୁ, ସେ ଶୁଣୁଛି କାନରେ। समर्पयामि नमो रुद्राय। ॐ नमः शिवाय, नमः शिवाय, नमो रुद्र महादेवाय, नमो रुद्रमहेश्वराय, नमो नमः प्रभु गौरं पुण्यरं। ଏ ଧନ, କ୍ଷୀରଟା ଦେଇଦିଅ। शिव महारुद्राय नमो गोकर्णराय महापूर्णागस्य रुद्राय धर्मञ्ज नाम इन्द्रमति नाम सत्यञ्ज नाम धनञ्ज नाम धर्मानस्य कल्याणार्थे प्रभु महासम्मोनस्तपुरे अभिषेकं इत्यादि होमनमस्तुतनयमान आयुष्मान वसुमार शुभ शरीर समान आयुष्मन्त भावामहे कल्याणार्थे प्रभु एषं पूजा पुष्पं प्रभु नैवेद्यं स्वाहा। ନନା ତାଙ୍କ ଲଗେଇ ଦେବି ନାହିଁ। ବସ। ओम नमः शिवाय शान्ताय परमात्मने हेतवे प्रभु निवेदयामि सत्मानं संगति परमेश्वर महाप्रभु महारुद्र नमः रुद्राय नमः शिवाय। ଦେଖ। গদাধরায় নমো নমঃ শিব নমঃ শিবায় নমো রুদ্রায় মহাদেবায় নমো রুদ্রেশ্বরায় নমো। ନା, କ୍ଷୀରଟା କୁକୁନାରେ ଢାଳିଦେବେ। ନା, ଗୁଜୁରାଟ। দেখো, এই যে হাতটা দেখো। ଏ କ୍ଷୀରଟା ପୁକୁନାରେ ଢାଳିଦେବେ। শিব মহারুদ্রায় নমঃ কালমুখ নমঃ সর্বব্যাধি নিবারণ শিব পদামৃতম শিবে শ্রী ଟିକେ ପାଣି ଢାଳିଦେ ଚୈତନ୍ୟ ଆଉ କ୍ଷୀର। ହଁ, କ୍ଷୀର। କ୍ଷୀର। ନା ନା, ମୁଁ କାହିଁ ଡିଷ୍ଟର୍ବ? ଯଦି ଭଉଣୀ ନନା ଆସିପାରିଲାନି, ବୁଝିଲେ ନନା? ନନା, ନନା, ଟିକେ ଶୁଣନ୍ତୁ। ଆରେ, କହିଲେ ଶୁଣିବି ନା କଣ? ମୁଁ ଅନେଇକି ଶୁଣିପାରିବି? ଦେଖୁଛନ୍ତି ଭିଡ଼ ଅଛି, ମୁଁ ପୂଜା କରିବି, ତମ ଅନେଇବି କାହିଁକି? ହଉ ହଉ। କୁହନ୍ତୁ, କଣ କରୁଛନ୍ତି? ଅତି ତମେ ଛୁତିକିଆ ବୋଲି ସେ ଆସିପାରିଲେନି। ହଁ। ଛୁତିକିଆ ବୋଲି ଆସିପାରିଲେନି। ଟିଫିନରେ ନନା କ୍ଷୀର ଅଛି, ଘର୍ଷଣ ଟିକେ କରିଦବ। ଚୈତନ୍ୟ, ଚୈତନ୍ୟ ନାଁରେ ଢାଳିଦେବେ ଆଉ ପ୍ରତ୍ୟୁଷ ନାଁରେ ଢାଳିଦେବେ ପାଣି। ଇଏ ନା। ନନା, ଅଜା ଯାଉଛନ୍ତି, ମୁଁ ଆଗ ପଇସା କଣ କହୁଛି? ସେ ଗଲେଣି ବା। ନା, ଅଛନ୍ତି, ମୁଁ ଆଇଲି ସେ। ନା ନା, ମୁଁ ତାଙ୍କୁ କହିବା ଯାଅ, ମୁଁ ତାଙ୍କୁ ଆଉ 150 ଟଙ୍କା ମୁଁ ଦେବୁ ଆଣି ତ। ଆଉ 150 ଟଙ୍କା ପାଇବେ। ହଁ। ହଉ। ସେ ଆଉ ସବୁ ମୁଁ କେତେବେଳେ ଆସିବି? ସେ ଯେତେବେଳେ କହିବେ ମୁଁ ସେତେବେଳେ ଆସିବି। ଆଉ ଫୋନ୍ ମାରିବେ ଆପଣ। ନା, ଯୋଉ ଇଏ ପାଇଁ ତୁମ ଆଉ ଇଏ ତ ତୁମ ଇଏ ପାଇଁ ପୁରା ବଡ ସିନ୍ଧାରେ ବେଳକୁ ହେଲା। କେତେଟା ଖଣ୍ଡେ ବେଳେ? କହି ହଉଛି, ଲୋକ କମିଲେ। ଆଉ ଯେତେବେଳେ ମତେ ଫୋନ୍ ମାରିବେ ମୁଁ ଆସିବି ଆଉ। ମୁଁ ସେତେବେଳେ ଦେଇଯିବି ଆପଣଙ୍କୁ ପଇସା ଆଉ। ଓಂ ନମଃ ଶିବାୟ ଶଙ୍କର ମହାରୁଦ୍ରାୟ ନମଃ ପୂର୍ଣ୍ଣାମ ମଙ୍ଗଳ ଧ୍ୟାନ ପ୍ରବାଦିର ଦେବ ଦେବ ଚତୁର୍ବର୍ଗ ଫଳପ୍ରାପ୍ତି ମହାସମ୍ଭ ମହାବୀର ମସ୍ତକ ମହାସ୍ନାନ ସମର୍ପୟାମି ନମଃ ରୁଦ୍ରାୟ ହର ହର ମହାପ୍ରଭୁ ହରି ଓಂ ନମସ୍ତେ ରୁଦ୍ର ମନ୍ୟବ ଉଦତେ ସବେ ନମଃ ବାହୁଭ୍ୟାಂ ମୁଚତେ ନମୁଚାତେ ରୁଦ୍ରಂ ନମୋ ଶିବାୟ ସଦାୟ ହରହେ ନିବେଦୟାମି ତତ୍ମାନନ୍ଦେ ପରମେଶ୍ୱର ମହାରୁଦ୍ରାୟ ନମଃ ଏବଂ ଯଥାଗୁଣ ପୁଣ୍ୟ ଗୋତ୍ର ମହାପ୍ରଭୁ ନମଃ ନମଃ ମହାରୁଦ୍ରାୟ ନମଃ ସଦାୟ ମହାପ୍ରଭୁ ଚୈତନ୍ୟ ନାମଧେୟ ଧର୍ମସ୍ୟ କଲ୍ୟାଣାର୍ଥେ ରୋଗତାପ ଗ୍ରହପ୍ରାପ୍ତନାର୍ଥେ ପ୍ରତ୍ୟୁଷ କୁମାର ଅଭିଷେକ ସମର୍ପୟାମି ହରେ ହର ମହାପ୍ରଭୁ ନମଃ ଶିବାୟ ଓମ୍ ମନସ୍ତୁ କେତନ ୟମାନ ହରିସୁମାନ କୁସୁମାନ ଅଶ୍ୱ ସମାନ ବିରାନ ରୁଦ୍ର ଭାମିନ ହରିସ୍ମନ୍ତ ସଦନିଚ ଅବାମେ ନମଃ ଶିବାୟ ଗୋକର୍ଣ୍ଣ ଦେବ ଏଇ କଥା ବାରମ୍ବାର ମୁଁ କହିସାରିଲିଣି ତତେ, ସେଠି ରଖିଲେ ଆଣିବିନି। पंचवक्त्रं त्रिनेत्रं वन्दे देवौमापतिं सुरगुरुं वन्दे जगत्कारणं वन्दे कनकभूषणं सुरधरं वन्दे पशूनां पतिं वन्दे शुद्धसदाङ्गवन्दिनयनं वन्दे महीन्द्रप्रियं वन्दे भक्तजनाथं वन्दे शिवं शङ्करम्। ओम नमस्ते दुर्गमनो भवते चवे नमः पार्वत्यां नमः। ओम नमः शिवाय महादेव वत्सलाय सोमन्ना आदाय शिवगणाथ सुधुम्बा वासनामि गौरसराय संध्या हर हर महादेव हर हर महादेव ओम इंद्रियज्ञ জ্বরের গেছিল ब्रह्मणाधिपति ब्रह्मणाधिपति सदाशिवमस्तु सदाशिवहं हर हर महादेव। ଗୋଟେ ବେଲପତ୍ର।